ଝିଲକ ମୁନାକେ, ଓ ଖେଲି ପଲାବ ବୋଲେ, କେନ୍ କେ ଖେଲି ବୁଆ ଘରକେ ବୋଲ, ଡାକିନେ, ଟିଭି ହେଲା ତାକୁ, ତାର ଟିଭି ଦେଖି ବସଲା, ବନେଇ ଦେଖି ବସଲା, ତାର ମା ଗାଏଲ ଦେବା। ଜହ ତ ଟିଭି ଦେଖିଲେ ଭଲ୍ ନୁହେଁ ସେ, ତୁଇ ଏଥର ପଢ଼ି ପୁଢ଼ା ଯା। ସେନୁ ଆମେ କହୁଛୁ, ମା ଗୋ, 5 ମିନିଟ୍, 5 ମିନିଟ୍ ସିନେମା ଦେଖିମି। ସେନୁ ନିଜର ମା କାଁ ବୋଲୁଥିଲେ, ଇ ସିନେମା ଦେଖି ଦେଖି କରି ତୋର ବୁଆ ସବୁଥି ପେଢ଼େଇ କରି ହେଇଛନ୍ ବସ୍ତା ବୁହା। ଟିଭି ଛାଡ଼ି ପାଠେ ଦେ ତୋର ମନ ରେ। ମା ଗୋ, 5 ମିନିଟ୍, 5 ମିନିଟ୍ ସିନେମା ଦେଖିମି। ଫେର୍ ସିନେମା ଦେଖବାର ମନ ଅଛେ। ଫେର୍ କହୁଥିଲେ, ଇ ସିନେମା ଦେଖି ଦେଖି କରି ତୋର କକା ସବୁଥି ଫେଲ୍ ହେଇ କରି ହେଇଛନ୍ ହୁଇସିଲ୍ ଫୁକା। ଦୁଃଖୀ ଧନ, ଆହା, ଦୁଃଖୀ ଧନ ରେ। ଟିଭି ଛାଡ଼ି ପାଠେ ଦେ ତୋର ମନ ରେ। ସେନୁ ଆମେ ରାଗି ଯାଉଥିଲୁ। ନାଇଁ ଯାଏ ମୁଇଁ, ନାଇଁ ଯାଏ ମୁଇଁ, ନାଇଁ ଯାଏ ମୁଇଁ ପଢ଼ି ଗୋ। ସୋର କଲା ପାଟ ପାଥରି ନଉଛେ, ଦେଖିଲେ ଅମିରି ବାଡ଼ି ଗୋ। ଅମିରି ବାଡ଼ି କେଇଛେ। ମୁଇଁ ଖେତ ଯାଉଥିମି, ମୋର୍ ବା ସାଙ୍ଗେ କବାର୍ କରୁଥିମି, ନେହେଲେ ପଛେ ଚରେଇ ଯିମି ମା, ଗାଏ ଗୋରୁ ସାଙ୍ଗେ ଛେଲ୍ ମେଢ଼ି। ନାଇଁ ଯାଏ ମୁଇଁ, ନାଇଁ ଯାଏ ମୁଇଁ, ନାଇଁ ଯାଏ ମୁଇଁ ପାଠ ପଢ଼ି। ଇ କିସମିଆ କହୁଥିଲୁ। ସେ ଟାଇମ୍କେ ଯେନ୍ ସେ ବାଡ଼ିଟା ଥିଲା, ସେ ବାଡ଼ି ବାଡ଼ି ନୁହେଁ ସେ, ସେଟା ଗୁରୁଜୀ ଗୁରୁମା ମାନଙ୍କର ଆଶୀର୍ବାଦ ଥିଲା। ସେ ଆଶୀର୍ବାଦ ଯେତ୍କି ଲୋକ୍ ପାଇଛନ୍, ଆଜ୍ ବଡ଼େ ବଡ଼େ ମହାନ ଲୋକ୍ ହେଇଛନ୍। ଯେନ୍ତା କି ଇହାଦେ କବିତାଟେ ନା କହେ, ଛୋଟ କଥାଟେ କହି ଦଉଛେଁ। ଗୁଟେ ଠାନେ ଗୁଟେ ପଥର ଥିଲା, ଗୁଟେ ପଥର ଥିଲା ଯେ ଗୁଟେ ମିସ୍ତ୍ରୀଟେ ସେନକେ ଗଲେ ଆଉ ପଥର ଦୁହିଟାକେ ମୂର୍ତ୍ତି ବନେଇ ଗଲେ, ଗୁଟେ ପଥର ଫାଟିଗଲା, କୁଟକୁଟି ହେଇଗଲା, ଆର ପଥରଟା ମୂର୍ତ୍ତି ବନିଗଲା। ବୋଇଲେ ଦିନେ ସେ ଯେନ୍ ମୂର୍ତ୍ତି ବନିଥିଲା ପଥରଟା ମୂର୍ତ୍ତିରେ ଥୁଆ ହେଇଛେ, ଆଉ ଫାଟିଗଲା ପଥରଟା ତଲେ ଚଟାନ ପଥର ହେଇକରି ଲଟକା ହେଇଛେ। ତ ସଭେ ଆସି ଆସି ମୂର୍ତ୍ତିକେ ପୂଜା କରୁଛନ୍। ଚଟାନ ପଥର ବଏଲା, ତୁଇ ବି ପଥର, ମୁଇଁ ବି ପଥର। ତତେ ବି ମିସ୍ତ୍ରୀ ଠୁକରେଇଛେ, ମତେ ବି ମିସ୍ତ୍ରୀ ଠୁକରେଇଛେ। ହେଲେ ମତେ ଲୋକ୍ ମାଡୁଛନ୍ କାଁ କରି, ଆଉ ତତେ ଲୋକ୍ ପୂଜା କରୁଛନ୍ କାଁ କରି? ସେନୁ ମୂର୍ତ୍ତି ପଥରଟା କହିଥିଲା, ନାଇଁ ରେ ବାବୁ, ଯେତେବେଲିଆ ମିସ୍ତ୍ରୀଟା ହାତୁର୍ଥି ପିଟି ପିଟି, ପିଟି ପିଟି ଠୁକରଉଥିଲା, ମୁଇଁ ସବୁକେ ସହି ନଉଥିଲି, ଆଉ ସବୁକେ ସହି କରି ମୁଇଁ ଆଜ୍ ମୂର୍ତ୍ତିଟେ ବନି ପାରିଛେ ବୋଲି ଆଜ୍ ପୂଜା ପାଉଛେଁ, ତୁଇ ସହି ନାଇଁ ପାରିଲୁ ବୋଲି ଫାଟି ଗଲୁ ବୋଲି।